ହେଟା ଅଛେ ବୋ। ଏ! ମୁଇଁ ତତେ ଦଦା ବୋଲମି। ହଁ, ହଁ। ତୁଇ ମତେ ଦଦା କାଁ ହେଲେ ବୋଲୁଛୁ? ବେଶ। ତମର ଗାଁନ ସଭେ ତତେ ନାଇଁ ବୋ ଭାଇ ବୋଲୁଥିବେ। ଏ! ହେ ବୋ, ଏ। क्या बात। ମିର୍କିଟିଆ। ହଁ, ହଁ, ହଁ। ଗୁରୁ ହେଇଛେ ଫେର୍। ହଁ। କାଁ ଗୁରୁ ରେ? क्या बात। ବଂଶୀ ବାଲେ ଗାମା। ହଁ, ହଁ। ମହା ମୁସ୍କିଲିଆ ଗୁରୁ। क्या बात। ତୁଇ କେନ୍ତା ଗୁରୁ ଜାନିଛୁ ମୋର୍ ଭାଇ? ହଁ, ହଁ, ହଁ। ଏ ମିଥୁନ ଭାଇ, ତମେ ଯେନ୍ କିସିମିଆ ଗୁରୁ ନା କରୁଛ, ହଁ, ହଁ। ଦେଖୁଥ ନ, ଏ ଫେର୍ ଗୁଟେ ଜାଗା ଯାଇକରି ଗୁରୁ ହେବା ସେନ ଫେର୍। ଚିନ୍ତା କରବ ଟିକେ। क्या बात। ଗୁରୁ କୀର୍ତ୍ତନ ହେବା ଏ ପିଲେ। ହେ ବଣ ବିରାଡ଼ି ମେଢ଼ି ମୁଡ଼ିଆ, ହେ ବଣ ବିରାଡ଼ି। ବାବୁ ଦାଦା, ତମେ ଗୁଟେ ଝାର ବିଲେଇ ଓ ଝାର ବିଲେଇ। ମଣିଷ ପ୍ରକୃତି, ମଣିଷ ପ୍ରକୃତି ମଲେ ତୁଟେ। ହଁ। ଘୁଷୁରୀ ପ୍ରକୃତି ପଙ୍କରେ ଲୁଟେ। ଲୁଟେ। ଘୁଷୁରାକେ ଯେତେ ସାବୁନ ସାମ୍ପୁ ମଖାବ ଆଜ୍ଞା ମାନେ, ହଁ, ଫେର୍ ଯାଇକରି ଡ୍ରେନ୍ ମାତବା ହେ। ହଁ। ଏନ୍ତା ତୁଇ ଗୁଟେ ଘୁଷୁରା ରେ ମୋର୍ ଭାଇ। ଘାକେ ଘାକ ରୁ ବାଘକେ ବାଘ ତୁଇ ପରେ। ଆରେ ଯାର୍ ରଜା ବରକସ୍ ନା ଥାଏ, ମନ୍ତ୍ରୀ ଆଗକେ ଆବା ଏନ୍ଥି। ହଁ, ହଁ। ହେ ବଣ ବିରାଡ଼ି, ତୁ ତ ଜାଣି ନାହୁଁ କେବେ ସିଂହର ଠାଣି। ବଣ ବିରାଡ଼ି, ତୁ ତ ଜାଣି ନାହୁଁ କେବେ ସିଂହର ଠାଣି। ବଣ ବିରାଡ଼ି, ତୁ ଜାଣି ଅଛୁ କିରେ ସିଂହର ଠାଣି। ବଣ ବିରାଡ଼ି। ମୁଇଁ କହିଥିଲି ଯେ ସରସ୍ୱତୀ ପୂଜା ବିଷୟରେ ହେଇଛେ। ହଁ। ସୃଷ୍ଟି ସର୍ଜନା ତକ୍ ମୁଇଁ ନେଇଛେଁ। ହଁ। ଯେ ବ୍ରହ୍ମା ନିଜର ଶରୀରରୁ, ହଁ, ଅଷ୍ଟବସୁ, ଅଷ୍ଟ ଋଷି, ହଁ, ଚତୁଃସନକ, ସନକ, ସନନ୍ଦନ, ସନାତନ, ସନତ କୁମାର, ହଁ, ଅନେକ ଲୋକମାନଙ୍କୁ ଉତ୍ପତ୍ତି କରିଛନ୍। ବେଶ। କିନ୍ତୁ ତାଙ୍କର ହସ୍ତରୁ କିଏ ଉତ୍ପତ୍ତି ହୋଇଥିଲା? ବେଶ। ମୁଖରୁ କିଏ ଉତ୍ପତ୍ତି ହୋଇଥିଲା? ବେଶ। ତମେ ପୁରା ଗୁରୁ ହେଇଛ। ହଁ। ଛୁଆ ଯଦି ବି କହି ନା ପାରଲା, ବୁଆ କହେସି। ବେଶ। ତମେ କେ ବୁଆ ହୋ? ଛୁଆ ମାରଲା ବୁଆ ତମେ। ତମେ ଗୁରୁ ହୋ କି ଗରୁ ହୋ? ହଁ, ହଁ। ତମେ ଗରୁ ହୋ, ଗରୁ, ଗରୁ। ବେଶ, ବେଶ, ବେଶ। ଏ ପିଲେ, ପିଲାମାନେ ହୋ। ଆରେ ବେଙ୍ଗୁଲି କହୁଛେ ସଭାର ମଧ୍ୟରେ, ବେଙ୍ଗୁଲି କହୁଛେ ସଭାର ମଧ୍ୟରେ। ବେଙ୍ଗୁଲି କହୁଛେ ସଭାର ମଧ୍ୟରେ। ବେଙ୍ଗୁଲି କହୁଛେ ସଭାର ମଧ୍ୟରେ। ଅନେକ ବେଙ୍ଗ ଅଛନ୍। ହଁ। ଟୁର୍କି ବେଙ୍ଗ, ଢୁଡା ବେଙ୍ଗ। ବାବୁ, ବନ୍ଧାବିଲ ବେଙ୍ଗ ଥିସନ୍ ବଢ଼େ ବଢ଼େଟା। ହଁ। ଯେ ବେଙ୍ଗ କହୁଛେ ସଭାନୁ। କାଁ ବୋଲଛେ? କାଁ ବୋଲିକରି କହ ତ? କାଁ ବୋଲେ? ଆରେ ମହାସମୁଦ୍ରରେ, ହଁ। ପହଲା ପଇସା ମାରି ହୋ। ଏ ବାବୁ, ସମୟ କାହାକୁ ଅପେକ୍ଷା କରେ ନାହିଁ। ନାଇଁ। ସମୟ ଗୁଟେ ହେନ୍ତା ଜିନିଷ। ହଁ। ଇହାନି ତୁଇ ଯଦି ବୟସରେ ଜଣେ ଯଦି ଆମେ ସାନ ହେଲା ଆଜ୍ଞା, ହଁ, ତାହାକେ ସାନ ଭାଇ ବୋଲୁଛୁ। ହଁ। ବୟସ ଥି ଜଣେ ଯଦି ବଡ଼ ହଉଛେ, ହଁ, ତାହାକେ ଆମେ ବଡ଼ ଭାଇ ବୋଲୁଛୁ। ହଁ। ତୁଇ ଯଦି 2 ଦିନର ବି ବଡ଼ ହେଲୁ ଭାଇ, ବଡ଼ ହେ। ହଁ। ବଡ଼ଟାକେ କାଣା ବଡ଼ ନା ବୋଲନ୍? ବେଶ। ବଡ଼ଟାକେ, ଦାଦାକେ କାଣା ଦାଦା ନା ବୋଲନ୍? ବେଶ। ତୋତେ କାଣା ଭଞ୍ଜା ଭଞ୍ଜି ବୋଲିଥିଲେ ଭଲ୍ ଲାଗିଥିତା କାଁ ହେ? ହଁ। ଦାଦାକେ ଦାଦା ବୋଲବୁ। ବେଶ। ଦାଦା ନା ବୋଲୁ ରେ ବୋଲସି ଫେର୍। ବୋଲବୁ ନାଇଁ? ଏ ପିଲେ, ଆରେ ବେଙ୍ଗୁଲି କହୁଛେ ସଭାର ମଧ୍ୟରେ, ବେଙ୍ଗୁଲି କହୁଛେ ସଭାର ମଧ୍ୟରେ। ବେଙ୍ଗୁଲି କହୁଛେ ସଭାର ମଧ୍ୟରେ। ବେଙ୍ଗୁଲି କହୁଛେ ସଭାର ମଧ୍ୟରେ। ବେଙ୍ଗୁଲି ଫେର୍ କହୁଛେ। ହଁ। ତମେ ହଉଛ ମାଇ ବେଙ୍ଗ। ହଁ। ଏ ପିଲେ, ଆରେ ମହାସମୁଦ୍ରରେ ଆଣ୍ଠୁଏ ପାଣି, ବଣ ବିରାଣୀ। ତୁ ତ ଦେଖିଲୁ କିରେ ସଭାର ଠାଣି, ବଣ ବିରାଣୀ। ଦେଖିଲୁ କେବେ ଶିବର ଠାଣି, ବଣ ବିରାଣୀ। ତ ଦେଖିଲୁ କେବେ ସଭାର ଠାଣି, ବଣ ବିରାଣୀ। କୀର୍ତ୍ତନ ହେବା, ବାବୁ ଦାଦା, ହେବା କୀର୍ତ୍ତନ ତୋର ଛୁଆର ଦ୍ୱାରା। ହଁ। ହଏ ହୋ, ବାବୁ ଦାଦା। ବାଲୁ ଛୁଆ। ତମେ ଗୁଟେ କେନ୍ତା ବାଘଟେ ଥିଲ, କେନ୍ତା ଗାହକ ମାନଙ୍କର ସାଙ୍ଗେ ବଜଉଥିଲ। ହଁ। ହେଲା, ଇହାଦେ ଛୁଆ ଚରଉଛ ତମେ, ଛୁଆ। ହଁ। ହେ, ଛୁଆ ଚରେଇ କରି ଲେଣ୍ଡିଆ ସାଙ୍ଗେ କୀର୍ତ୍ତନ କରବ ଫେର। କାଲ କେନ୍ତା ହେଲା ହୋ? କାଲ କେନ୍ତା ହେଲା? ଗୋପାଳପୁର ନ କେନ୍ତା, ଠିକ୍ କି ଭଲ୍? ହଁ। ଆମେ ତ ବିଲ୍ କାଲ ଥିଲା ଭାଇ। ହଁ ତ। ନା କେନ୍ତା ହେଲା ବୋଲି ଆମେ କାଣା ଦେଖି ଯାଇଥିଲେ କେନା? ଯେ ତମେ କେତେ ଜାନିଥିବ ଯେ ସଭେ ଜାନିଛନ୍। क्या बात! ଯାହା ଜାନଲୁ ବୋଲେ କାଣା, ଯେତ୍କି ତମେ ଫାନିର ଲୋକ ଯେ ସଭେ। ଏ ପିଲା, ତୁଇ ବସ୍ ମାନକୁ ନାଇଁ ଯିବୁ। ହଁ। ତତେ ବସ୍ ନୁ ଯିଏ ଦେଖବା ସଭେ ଦାଦା ବୋଲବେ। ହଁ। ବସ୍ ମାନକୁ ତୁଇ ନା ଯିବୁ ତ। ବୋବା, ବୋବା ବୋଲବେ। ବୋବା ବୋଲବେ। ବୋବା ବୋଲବେ। ବୋବା ବୋଲବେ ତତେ। ହଁ, ହଁ। ବସ୍ ମାନକୁ ନା ଯିବୁ। ଏତେଲେ କହୁଛେ କାଁ ବୋଲିକରି? କାଁ ବୋଲୁଛେ? ଏ ପିଲେ, ପିଲାମାନେ ବୋ। ହେ ରାଧା ଗୁରିର ଦେଖ ତ ମନ ଉଛନ। ବଇଁଶୀ ବାଲାକେ ତ ଦେଇଛେ ମନ ରେ। ରାଧିକା ରାନୀ ମନ ହାରିଛେ। ଏ ପିଲେ, ଏ ମୋର୍ କାଲିଆ କାହ୍ନୁକେ ଭଲ୍ ପାଉଛେ। ହାୟ ରେ, କାଲିଆ କାହ୍ନୁକେ ଭଲ୍ ପାଉଛେ। ହାୟ, କାଲିଆ କାହ୍ନୁକେ ଭଲ୍ ପାଉଛେ। ଗୁ ଶବ୍ଦସ୍ୟ ଗୁଣାତୀତଂ, ରୁ ଶବ୍ଦସ୍ୟ ରୂପବର୍ଜିତଂ। ଗୁଣ ରୂପ ଦ୍ୱୟରେ ନାସ୍ତି, ତସ୍ମୈ ଶ୍ରୀ ଗୁରବେ ନମଃ। ଗୁରୁ କାହାକେ କହେସନ୍? ଯେ ଅନ୍ଧକାରରୁ ଆଣି ଆଲୋକର ପ୍ରଦାନ କରିଥାଏ, ତାହାକେ ଗୁରୁ କହେସନ୍। ତମେ ହେନ୍ତା ଗୁରୁ ହୋ ଯେ ଗାଁ ଗାଁ ଯାଇକିରି ତମେ ଅନ୍ଧାର କରିନଉଛ ସେ ଗାଁ ମାନକୁ। କେନ୍ତା ଗୁରୁ ହୋ? କେନ୍ତା? ନାଇଁ କେଁ? ଅନ୍ଧାର ନାଇଁ କରିନେବାର, ଗାଁ ମାନକୁ ଅନ୍ଧାର କରିନଉଛ। କୁକୁରାଖିଆ ଗୁରୁ। ସ୍ଥାନ କରିନଉଛ। ଏ, ମୁଇଁ ତତେ ଦାଦା ବୋଲମି, ତୁଇ ମତେ ଭାଇ ବୋଲବୁ। ଟୁପି ହିଟା ତ, ଟୁପି ହିଟାଲେ କାଁ କରବୁ? ତୋର ଖୁଲପି ହିଟି ଗଲାନ ଆରୁ। ଏ ପିଲେ, ଏ ରାଧା ଗୁରି ଦେଖ ମନ ଉଛନା। ରାଧା ଗୁରି ଦେଖ ମନ ଉଛନା। ଏ ବଇଁଶୀ ବାଲାକେ ତ ଦେଇଛେ ମନ। ବଇଁଶୀ ବାଲାକେ ତ ଦେଇଛେ ମନ ରେ। ଏ ବଇଁଶୀ ବାଲାକେ ତ ଦେଇଛେ ମନ ରେ। ରାଧିକା ରାନୀ ମନ ହାରିଛେ। ଏ ମୋର୍ କାଲିଆ କାହ୍ନୁକେ ଭଲ୍ ପାଉଛେ। ଏ ରେ, କାଲିଆ କାହ୍ନୁକେ ଭଲ୍ ପାଉଛେ। ହାୟ ରେ, କାଲିଆ କାହ୍ନୁକେ ଭଲ୍ ପାଉଛେ। ହାୟ ରେ, କାଲିଆ କାହ୍ନୁକେ ଭଲ୍ ପାଉଛେ। ହାୟ ରେ, କାଲିଆ କାହ୍ନୁକେ ଭଲ୍ ପାଉଛେ। ହାୟ। ପିଲାମାନେ ବୋ, ବାବୁ ଦାଦା, କେଭେ ମଣିଷ ନା ମାନିବ। ହଁ। କେଭେ ମୁନୁଷ ହେଇକରି ମୁନୁଷକେ କେଭେ ନା ମାନିବ। ବାସ୍। ତମେ ଯେନ୍ତା ମୁନୁଷ, ହଁ, ମୁଇଁ ବି ଗୁଟେ ହେନ୍ତା ମୁନୁଷ ହେ। ବାସ୍। ସମସ୍ତେ ଆମେ ଗୁଟେ ଗୁଟେ ହେ ହିଁ ମୁନୁଷ ହଉଁ। ହଁ। ଆମର୍ ପାଖେ ଯେତେ ଟଙ୍କା ପଇସା, ଯେତେ ସୁନା ରୂପା ଥିଲେ ବି ହେ ଗୁଟେ ମୁନୁଷ। ହଁ। ଗୁଟେ ଗରିବ ଲୋକଟେ ବି ହେ ଗୁଟେ ମୁନୁଷ। ହଁ। ହେଲା, ତମେ ମୁନୁଷ ଯେନ୍ ନା ମାନୁଛ, ଏଥିର୍ ଲାଗି ବୋଲିକରି ତମେ ନରକରେ ପଡ଼ବ ଭାଇ। ବେଶ। ଆଉ ନରକରେ ପଡ଼ଲନ ବୋଲିକରି ତମେ ଛୁଆ ସକଲୁଛ ଏଇଠି। ହଁ। କେନ୍ସି ଗାହକ ତମର ସାଙ୍ଗେ ନାଇଁ ଯିବାର କି ତମେ କେନ୍ସି ଗାହକକେ ନାଇଁ ନେଇ ପାରବାର। ହେତ୍କିରି ଦକ୍ଷତା ଆଉ ନାନ ଭାଇ, ତମେ ତଲକେ ଗଲନ। ହଁ। ଆରେ ଲୁକି ଲୁକି ତମକେ ସପନ, ଲୁକି ଲୁକି ଦେଖ ଦେଖ ସପନ। ଏ ଚୁରେ ନେଲା ସେ ତ ଆଖିର ସପନ ରେ। ରାଧିକା ରାନୀ ମନ ହାରିଛେ। ଏ ମୋର୍ କାଲିଆ କାହ୍ନୁକେ ଭଲ୍ ପାଉଛେ। ଆରେ କାଲିଆ କାହ୍ନୁକେ ଭଲ୍ ପାଉଛେ। ଆରେ କାଲିଆ କାହ୍ନୁକେ ଭଲ୍ ପାଉଛେ। ଆରେ କାଲିଆ କାହ୍ନୁକେ ଭଲ୍ ପାଇଛେ। ଆରେ କାଲିଆ କାହ୍ନୁକେ ଭଲ୍ ପାଉଛେ। ମୁଇଁ କହିଥିଲି ବାବୁରେ, କାଣା? ବ୍ରହ୍ମାଙ୍କର ଶରୀରରୁ, ହଁ, ଆଉର୍ କିଏ କିଏ ଉତ୍ପତ୍ତି ହୋଇଥିଲେ? ହଁ। ଯଦି ପ୍ରକୃତରେ ଗୁରୁ ହଉ, ଗୁରୁ ଯଦି ବି କିଏ ହଉ କି ଗରୁ ହଉଛି, ହଁ, ହେ ପ୍ଲଟଟା ଉଠାବ ତ। ବାସ୍, ବାସ୍। ସୃଷ୍ଟି ସର୍ଜନା ନୁହେଁ ସରେ ତେଲ୍। ସୃଷ୍ଟି ସର୍ଜନା କେନ୍ଥେ କରିଥିଲେ? ଏକେ ସାରି ବ୍ରହ୍ମାକେ ସର୍ଜନା କରବ ଯେ ବୋଲେ ସର୍ଜନା କରିନେଇଥିଲେ। ହଁ, ହଁ। ଜୀବ ଜଗତ ଘାକେ ସୃଷ୍ଟି କରିନେଲେ। ହଁ, ହଁ। ଆଉର୍ କିଛି ଅର୍ଥାତ୍ ଭଲ ମନ୍ଦ ବ୍ରହ୍ମା କିଛି ନା କରି। ନାଇଁ, ନାଇଁ। ପାଠ ପଢ଼େଇଛ କି କାଣା ଅଲଗା ସାଠ ପଢ଼େଇଛ ଏ ଛୁଆକେ? ହଁ। କୀର୍ତ୍ତନ କରୁଛନ୍ ଫିର୍। ତମକୁ ଭାଷା ଇଫାଲ ସେଫାଲ ନା ହୁଏ ଭାଇ। ତଲା ଥେକରି ଦେବେନ୍, କିର୍ମି ଚାବଲା ଏତକର। ଦିଅ, ଆଉର୍ ମୁଢ଼ି ମୁଢ଼ା ଆଉର୍ ଗୁଡ଼ା ଦିଅ, ଆଉର୍ ଚାବବା। ହଁ। ପଜାନୁ ମିଲ୍ କିର୍ମି ଚାବି ବସାତେ ଆଉର୍ କେନାଲକେ ପଲାବୁ ତେ। ସୋନପୁରେ ଖାଏସନ୍ ମୁଢ଼ି ରେ। ହେ କେଡ଼େ ରଙ୍ଗେ ସଜେଇ ହୋଇ, ହାୟ ରେ ମୋର୍ ରାଧିକା ରାନୀ। କେଡ଼େ ରଙ୍ଗେ ସଜେଇ ହୋଇ, ହାୟ ରେ ମୋର୍ ରାଧିକା ରାନୀ। ଲୁକି ଲୁକି ହାୟ ରେ କାହ୍ନୁ ଦେଇଛେ ମୋହନୀ। ଲୁକି ଲୁକି ହାୟ ରେ କାହ୍ନୁ ଦେଇଛେ ମୋହନୀ। ଏ କେଡ଼େ ରଙ୍ଗେ ସଜେଇ ହୋଇ, ହାୟ ରେ ମୋର୍ ରାଧିକା ରାନୀ। କେଡ଼େ ରଙ୍ଗେ ସଜେଇ ହୋଇ, ହାୟ ରେ ମୋର୍ ରାଧିକା ରାନୀ। ଲୁକି ଲୁକି ଦେଖ ତ ଆଁଖେ ସପନ। ଲୁକି ଲୁକି ଦେଖ ତ ଆଁଖେ ସପନ। ଏ ଚୁରେଇ ନେଲା ସେ ତୋର ମନ। ଚୁରେଇ ନେଲା ସେ ତୋର ରାଧିକାର ମନ। ଏ ଚୁରେଇ ନେଲା ସତେ ଆଖିର ସପନ ରେ। ରାଧିକା ରାନୀ ମନ ହାରିଛେ। ଏ ମୋର୍ କାଲିଆ କାହ୍ନୁକେ ଭଲ ପାଉଛେ। ହାୟ ରେ କାଲିଆ କାହ୍ନୁକେ ଭଲ ପାଇଛେ। ହାୟ ରେ କାଲିଆ କାହ୍ନୁକେ ଭଲ ପାଉଛେ। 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 बोल भाई प्रेम से। राधे श्याम। बोलो सियावर रामचंद्र की। ଜୟ। ଏ ବାବୁ, କାଗଜଟାକେ ପ୍ରଶ୍ନଟେ ଲେଖା ହେଇଥିଲା। ହଁ। ମୋର୍ ଦେନ ବେଲେ ଗୁଟେ ଲିଖିକରି ଦେଲେନ। ହନୁମାନଙ୍କର ନାମ କିଏ ଦେଇଥିଲା? ହନୁମାନଙ୍କର ନାମ କିଏ ଦେଇଛି? ହଁ। ଗଲା ଥର ଦିଆ ହେଇଥିଲା ଆଜ୍ଞା, ଏଇଟା ଆମେ ଲାଷ୍ଟ ଟାଇମ୍ କେ ଦେଇଥିଲେ ବେଲେ ନା। ହଁ, ନା ସୋର। ସଭେ ତ ସବୁ ନା ଜାନିଥାନ୍ ଆଜ୍ଞା, ଯେତ୍କି ଜାନିଥିମା କହମା ଚେଷ୍ଟା କର୍ମା। ବେଶ, ବେଶ, ଯେତ୍କି ଜାନିଥିମା। ଯେ ହନୁମାନ କାଁ କରି ନା ହେଲା ବୋ ବାବୁ? କାଁ ହେଲା? ହନୁମାନ ନାଁଟା ହେଇଛେ ଆଜ୍ଞା, ହନୁ ହାଡ଼ ଭାଙ୍ଗିଥିବାର ଲାଗି ତାଙ୍କର ନାଁ ହେଲା ହନୁମାନ। ହଁ। ଆର୍ ତାଙ୍କର ନାଁ କିଏ ଦେଇଛେ? କିଏ ଦେଇଛେ? ସୂର୍ଯ୍ୟ। ଆହା। ସୂର୍ଯ୍ୟ ଦେବତା, ଆହା, ହନୁମାନଙ୍କର ନାଁ ଦେଇଛନ୍ ଆଜ୍ଞା। ଆହା। ଆମେ ଯେତ୍କି ଜାନିଛୁ, ହେତ୍କି କହମା ଆଜ୍ଞା। ବେଶ, ବେଶ। ଆର୍ ଏଟା ଗୁଟେ ଆମର ଥିନ୍ ଗୁଟେ ଅଛେ, କାଣା ଜାନିଛୁ ଏ ପିଲେ? ହୋଏ ଗୋ, ହୋଏ ଗୋ, ହୋଏ ଗୋ, ମୋର୍ ବଇଁଶୀବାଲା ପିଲା। ହୋଏ ଗୋ, ହୋଏ ଗୋ, ହୋଏ ଗୋ, ମୋର୍ ବଇଁଶୀବାଲା ପିଲା। ହୋଏ ଗୋ, ହୋଏ ଗୋ, ମୋର୍ ବଇଁଶୀବାଲା ପିଲା। ହୋଏ ଗୋ, ହୋଏ ଗୋ, ମୋର୍ ବଇଁଶୀବାଲା ପିଲା। ବାବୁରେ, ଗୋପୀମାନେ କହୁଛନ୍ କୃଷ୍ଣକେ। କାଁ ବୋଲେ? ଏ ହୋଏ ଗୋ, ହୋଏ ଗୋ, ହୋଏ ଗୋ, ମୋର୍ ବଇଁଶୀବାଲା ପିଲା। ହୋଏ ଗୋ, ହୋଏ ଗୋ, ହୋଏ ଗୋ, ମୋର୍ ବଇଁଶୀବାଲା ପିଲା। ଏ ହୋଏ ଗୋ, ହୋଏ ଗୋ, ହୋଏ ଗୋ, ମୋର୍ ବଇଁଶୀବାଲା ପିଲା। ହୋଏ ଗୋ, ହୋଏ ଗୋ, ହୋଏ ଗୋ, ମୋର୍ ବଇଁଶୀବାଲା ପିଲା। ବାବୁ କାଁ ବୋଲଛେ? ହଁ। ଆରେ ଲୁକି ଲୁକି ଦହି ଖାଉ, ଆରେ ନନ୍ଦର ବଲା। ଲୁକି ଲୁକି ଦହି ଖାଉ, ଆରେ ନନ୍ଦର ବଲା। ଏ ଲୁକି ଲୁକି ଦହି ଖାଉ, ଆରେ ନନ୍ଦର ବଲା। ଲୁକି ଲୁକି ଦହି ଖାଉ, ଆରେ ନନ୍ଦର ବଲା। ଲୁକି ଲୁକି ଦହି ଖାଉ, ଆରେ ନନ୍ଦର ବଲା। ଗୋପୀମାନେ କହୁଛନ୍। ହଁ। ବାବୁରେ, ତାରା ବାବୁ, ଇନୁ କଚ ବାଦ୍ୟ ଅଛେ, ଓପାରେ ହଉ ତ। ଆରେ ଲୁକି ଲୁକି ଖାଉ ତୁହି ଆରେ ନନ୍ଦର ବଲା। ଲୁକି ଲୁକି ଦହି ଖାଉ ଆରେ ନନ୍ଦର ବଲା। ଏ ଲୁକି ଲୁକି ଖାଉ ତୁହି ଆରେ ନନ୍ଦର ବଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଏତେ ଲାଗି କହେସି ବୋ ମୁଇଁ। ଏ ପିଲେ, ହଁ। ପିଲାମାନେ ବୋ। ହଁ। ହଁ। ଯୁଦ୍ଧାଂସର ବିନା, ତପବ୍ରତା ବିନା, ଗୀତାଞ୍ଚ କଣ୍ଠ ବିନା, ହଁ। ଭୟ ଗତି ବିନା, ବୈରାଗ୍ୟ ଜ୍ୟୋତିର୍ବିନା। ହଁ। ତୋର ଚାଲାକେ ସଂସ୍କୃତ ଟିକେ ଟିକେ ଶିଖା। ହଁ। ଯେ ସଂସ୍କୃତ ଶ୍ଲୋକ କିଛି କିଛି ବ୍ୟାଖ୍ୟା କରବା। ଇଂଲିଶ କହୁଥିଲା, ଖାଲି ଇଂଲିଶ। ଅମକାଟା ଢିମକା ଚନିଟା ପକ, ଇଟା ଖାନା ଖାଲି ଚାଲା ପିଲାଟେ କରିଛୁ ଯେ। ହଁ। ଖାଲି ପଇସା କମାବାର ସିଷ୍ଟମ କରିକରି ଚାଲା ପିଲାଟେ କରିଛୁ ଯେ। ହଁ। ଗାଡ଼ିର କିସ୍ତି ନୁହେଁ ସୁଝି ସାରି। ହଁ। ଆର୍ କେତେ ଦିନ ଦେଖ ନଚାଲା ହେଇକି ସେ ଗାଡ଼ିର କିସ୍ତି ସୁଝି ସାରବୁ ବୋ। ହଁ। ହେଥିର୍ ଲାଗି ତ ନଚଉଛୁ ମୋର୍ ମିଥୁନ ଭାଇକେ, ଆର୍ କାଏଁଥିର୍ ଲାଗି ନଚଉଛୁ? ଏ ପିଲେ, ହଁ। ପିଲାମାନେ ବୋ, ହଁ। କେନ୍ତା ଅଛେ? କେନ୍ତା? ଏ ଥୁଅ ଅନନ୍ତରେ ଶୁଣ ସୁଜ୍ଞ ଜନ। ଏ ଥୁଅ ଅନନ୍ତରେ ଶୁଣ ସୁଜ୍ଞ ଜନ। ଦେଖ ଭାଇ, ତୁଇ ତ ବିଷୟ କିଛି ନାଇଁ ଗାବାର, କି ନାଇଁ ଜାନି ଭିଲ୍ ତୁଇ। କିଛି ଟୋଟାଲ ସରସ୍ୱତୀ ପୂଜା ବାବଦରେ କିଛି ଜାନିନି ତୁଇ। ହଁ। ଆଜ୍ଞାମାନେ ପ୍ରମାଣ ଅଛନ୍, ଜ୍ଞାନୀ ମଣ୍ଡଳୀ, ମୋର ଭକ୍ତ ସମାଜ, କିଛି ତୋର ଦ୍ୱାରା ନାଇଁ ହୁଏ। କିନ୍ତୁ ଯେନ୍ଟା ଭିଲ୍ ଆମେ ଜାନିଛୁଁ, ସେଟା ଶିଖ ତୁଇ ଯେ ଜାନବୁ। ଏ ପିଲେ, ହଁ। ଏ ଥୁଅ ଅନନ୍ତ। ସୁଖ ସାରା। ଏ ତୁଆନନ୍ତରେ ଶୁଣ ସୁଖ ସାରା। ଛାଡ଼ିବା ବିଷୟ କଥା, ଛାଡ଼ିବା ବିଷୟ କଥା। ଛାଡ଼ିବା ବିଷୟ କଥା, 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 ଛାଡ଼ିବା ବିଷୟ କଥା। ଏ ବେଦବର ବ୍ରହ୍ମା ସୃଷ୍ଟି ରଚନା କଲେ। ବେଦବର ବ୍ରହ୍ମା ସୃଷ୍ଟି ରଚନା କଲେ। ଏ ବେଦବର ବ୍ରହ୍ମା ସୃଷ୍ଟି ରଚନା କଲେ। ବେଦବର ବ୍ରହ୍ମା ସୃଷ୍ଟି ସରଜିଲେ। ଏ ପିଲେ, ହଁ। ଯେତେବେଲେ ବେଦବର ବ୍ରହ୍ମା ସୃଷ୍ଟି ରଚନା କରିଛନ୍, ହଁ। କାଣା କରିଛନ୍? କେନ୍ତା କରିଛନ୍? ଏ ପିଲେ, ହଁ। ମାନେ ମନେ ବ୍ରହ୍ମା ଚିନ୍ତା କଲେ, ଏ ମନେ ବ୍ରହ୍ମା ଚିନ୍ତା କଲେ, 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 ମନେ ବ୍ରହ୍ମା ଚିନ୍ତା କଲେ। କାଣା ଚିନ୍ତା କଲେ? ହଁ। ମୁଇଁ ତ ସୃଷ୍ଟି ସର୍ଜନା କରିନେଲି। ହଁ। ହେଲେ ଯୋଉ ଟିକେ ଦେଖି ମୋର ସୃଷ୍ଟିଟା କେନ୍ତା ଅଛି ବୋଇଲି। ବେଶ। ଏ ପିଲେ, ହଁ। ପିଲାମାନେ ବୋ, बोलो भाई प्रेम से। राधे श्याम। बोलो सियावर रामचंद्र की ଜୟ। ଆରେ ଭ୍ରମଣ କରିବା ହେତୁ, ଭ୍ରମଣ କରିବା ହେତୁ, ଏ ଭ୍ରମଣ କରିବା ଭ୍ରମଣ କରିବା ହେତୁ, ଆରେ ବେଦବର ବ୍ରହ୍ମା ହୋ। ଜୟ ରାମ, ଜୟ ରାମ। ଏ ରାଜୀବ ଲୋଚନ, ଜୟ ରାମ, ଜୟ ରାମ। ରାଜୀବ ଲୋଚନ, ଜୟ ରାମ, ଜୟ ରାମ। ରାଜୀବ ଲୋଚନ, ଜୟ ରାମ, ଜୟ ରାମ। ଆରେ ସମଗ୍ର ଜୀବ ଜଗତ, ସମଗ୍ର ଜୀବ ଜଗତ, ସମଗ୍ର ଜୀବ ଜଗତ, ସମଗ୍ର ଜୀବ ଜଗତ। ଆରେ ନୟନେ ଦେଖିଲେ ହୋ। ଜୟ ରାମ, ଜୟ ରାମ। ରାଜୀବ ଲୋଚନ, ଜୟ ରାମ, ଜୟ ରାମ। ରାଜୀବ ଲୋଚନ, ଜୟ ରାମ, ଜୟ ରାମ। ବାବୁରେ, ଯେତେବେଲେ ବେଦବର ବ୍ରହ୍ମା, ହଁ। ସୃଷ୍ଟିର ଭ୍ରମଣ କରବାର ଲାଗି ଆଇଛନ୍, ହଁ। ତାଙ୍କର ନୟନରେ କାଣା ଦେଖିଲେ? ହଁ। ଆରେ ମୂକ ବଧିର ମୌନ, ମୂକ ବଧିର ମୌନ, ମୂକ ବଧିର ମୌନ, ମୂକ ବଧିର ମୌନ। କେନ୍ ଯୁଗର ଏଟା କରୁଛ? ଆଁ? କେନ୍ ଯୁଗର କରୁଛ? ସୃଷ୍ଟି ସୃଷ୍ଟି ସୃଜନା ଯେନ୍ କରୁଛ, କେନ୍ ଯୁଗର କରୁଛ? ସତ୍ୟ ଯୁଗ। ସତ୍ୟ ଯୁଗ? ସତ୍ୟ ଯୁଗରେ ଏନ୍ତା କରି, ହଁ, ହଁ। ସମଗ୍ର ପୃଥିବୀ ଜଳାମଗ୍ନରେ ଯେତେବେଲେ ଥିଲେ, ସେତେବେଲେ ଗୁଟେ ଅରୂପ ବ୍ରହ୍ମ ଥିଲା। ସେ ଅରୂପ ବ୍ରହ୍ମରୁ ଗୁଟେ ଗୁଣଟେ ହେଲା, ତ୍ରିଗୁଣ ହେଲା ସତ୍ୟ, ରଜ ଏବଂ ତମ। ତହିଁରୁ ହେଲେ ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱର। ତ ବ୍ରହ୍ମାକେ କହିଲେ ନିରାକାର ନିରଞ୍ଜନ, ସୃଷ୍ଟି ସର୍ଜନା କେନ୍ଥି କର୍ମା ବୋଲିକିରି। ହଁ। ତମେ ହେନ୍ତା କରସ? ହଁ, ଆମେ ହେନ୍ତା କରସୁଁ। ହେଁ? ମଧୁ କୈଟଭ ମର୍ଦିତ ମେଦିନୀ ସୂଚ୍ୟତେ ହରି। ହ୍ୟାଲୋ। ମଧୁ କୈଟଭ। ଏଟା ଆଗରୁ ହେବ। ତ ବାବୁ, ମଧୁ କୈଟଭ ନିଜର କର୍ଣ୍ଣରୁ ଜାତ ହେଇଛନ୍, ଭଗବାନଙ୍କର କର୍ଣ୍ଣରୁ ମଧୁ କୈଟଭ ଜାତ ହେଇଛନ୍ ଏବଂ ମଧୁ କୈଟଭଙ୍କୁ ନାଶ କରିଛନ୍ ଏବଂ ତାଙ୍କର ଶରୀରରୁ ମେଦିନୀ ସୃଷ୍ଟି ହେଇଛି। ବେଶ। ହେଟା ତ ଆଜ୍ଞା, ହେଟା କାଣା ହେଟା? ଏତ୍କି ଦୂର ଯା କାଣା କହେମା ବୋଲିକିରି କହି ନଉଛୁ। ନାଇଁ କେଁ, ଏ ପିଲେ? କିଛି ନୁହେଁ ସେଟା। କିଛି ନୁହେଁ, ଏ ପିଲେ। ପିଲାମାନେ ବୋ। ଆରେ ମୌନ ବଧିର ସର୍ବେ। ମୌନ ବଧିର ସର୍ବେ। ଏ ମୌନ ବଧିର ସର୍ବେ। ମୌନ ବଧିର ସର୍ବେ। ଏ ସମଗ୍ର ଜଗତ। ଜୟ ରାମ, ଜୟ ରାମ। ରାଜୀବ ଲୋଚନ ହୋ, ଜୟ ରାମ, ଜୟ ରାମ। ରାଜୀବ ଲୋଚନ ହୋ, ଜୟ ରାମ, ଜୟ ରାମ। ଦେଖିଲେ ଯେ ସମଗ୍ର ଜୀବ ଜଗତ, ହଁ। ମୌନ ବଧିର ହେଇକରି ଅଛନ୍। ହଁ। ମୂକ ହେଇକରି ଅଛନ୍। ହଁ। କିଏ କଥା ନା କହବାର୍। ବେଶ। ପାଣି ଯେନ୍ ହଉଛେ କୁଲୁ କୁଲୁ ନାଦ ନା ଶୁଭବାର୍। ହଁ। ସମସ୍ତେ କେନ୍ତା ଅଛନ୍? ହଁ। ନିର୍ଜୀବ ସଗୁଣ। ଯେତେ ନିର୍ଜୀବ ଭିଲ୍ କି ସ୍ତବ୍ଧ ହେଇକରି ଅଛେ, ବାସ୍। ସଗୁଣ ଭିଲ୍ ସ୍ତବ୍ଧ ହେଇକରି ଅଛେ। ବାସ୍, ବାସ୍। ଯେ ବ୍ରହ୍ମା ଚିନ୍ତା କଲେ ଏନ୍ତା କେନ୍ତା ହେଲା ଯେ ମୋର୍ ସୃଷ୍ଟିରେ ନିର୍ମାଣ କରବାରେ କାଣା ତ୍ରୁଟି ରହିଗଲା ବୋଇଲେ। ବାସ୍। ହଁ, ଯେ ବ୍ରହ୍ମା କାଣା କଲେ? ହଁ। ଏ ପିଲେ, ହଁ। ନିଜ କମଣ୍ଡଲୁ ଜାଣ, ନିଜ କମଣ୍ଡଲୁ ଜାଣ, ନିଜ କମଣ୍ଡଲୁ ଜାଣ। ନିଜ କମଣ୍ଡଲୁ ଜାଣ। ଆରେ ଜଳ ଛିଞ୍ଚି ଦେଲେ ହୋ। ଜୟ ରାମ, ଜୟ ରାମ, ରାଜୀବ ଲୋଚନ ହୋ, ଜୟ ରାମ, ଜୟ ରାମ, ରାଜୀବ ଲୋଚନ ହୋ, ଜୟ ରାମ, ଜୟ ରାମ। ଯେତେବେଲେ ନିଜର କମଣ୍ଡଲରୁ ବାବୁ ଜଳ ଛିଞ୍ଚି ଦେଇଛନ୍। ହଁ। ଯେ କାଣା ହେଇଛନ୍? ହଁ। ଆରେ ଚତୁର୍ଦ୍ଧା ମୂରତି ଜାଣ। ଚତୁର୍ଦ୍ଧା ମୂରତି ଜାଣ। ଏ ଚତୁର୍ଦ୍ଧା ମୂରତି ଜାଣ। ଚତୁର୍ଦ୍ଧା ମୂରତି ଜାଣ। ଆରେ ଦେବୀ ହେଲେ ଜାତ ହୋ। ଜୟ ରାମ, ଜୟ ରାମ, ରାଜୀବ ଲୋଚନ ହୋ, ଜୟ ରାମ, ରାମ ଜାଣ। ରାଜୀବ ଜୟ ରାମ ରାମ, ରାଜୀବ ଲୋଚନ ହୋ, ଜୟ ରାମ, ଜୟ। ବାବୁରେ, ଯେତେବେଲେ ବ୍ରହ୍ମା ନିଜର କମଣ୍ଡଲରୁ ଜଳ ଛିଞ୍ଚି ଦେଇଛନ୍, ହଁ। ସେ ଜଳ ଯେତେବେଲେ ଛିଞ୍ଚି ଦେଇଛନ୍, ଚତୁର୍ଦ୍ଧା ମୂରତି ରୂପେ ଗୁଟେ ଦେବୀଟେ ଉତ୍ପତ୍ତି ହୋଇଛନ୍। ବେଶ। ସେ ହେଲେ କିଏ? ମା ସରସ୍ୱତୀ। ବେଶ। ଏକ ହସ୍ତେ ଅକ୍ଷମାଳ, ହଁ। ଏକ ହସ୍ତେ ପୁସ୍ତକ। ହଁ। ବାବୁରେ, ହଁ। ଏକ ହସ୍ତ ହେଲା ଆଶୀର୍ବାଦ ମୂଳକ, ହଁ। ଏବଂ ଏକ ହସ୍ତରେ ହେଲା ବୀଣା। କିନ୍ତୁ ମା ସରସ୍ୱତୀ ଯେନ୍ ବୀଣା ଧରିଛନ୍, ହଁ। ସେ ବୀଣାର ନାମ ହେଲା କଚ୍ଛପୀ। ବେଶ। ସେ ବୀଣାର ନାମ ହେଲା କଚ୍ଛପୀ। ହେଲେ ସେ ବୀଣାର କେନ୍ କେନ୍ ଭାଗରେ କେଉଁ ଦେବୀ ଦେବତାଙ୍କର ବାସସ୍ଥାନ ହେ? ଇହାଦେ ଫେର୍ ଘାଏ ଶିଖ। ହଁ। ମିଥୁନ, ଯଦି ବି ବହି ପଢ଼ିଥିବ କହେବ, ସରସ୍ୱତୀ ପୁରାଣରୁ ପ୍ରମାଣ କରିଛେ, ବୀଣାର ନାଁ ହେଲା କଚ୍ଛପୀ, କିନ୍ତୁ ବୀଣାର କେନ୍ ଭାଗରେ କେନ୍ କେନ୍ ଦେବୀ ଦେବତାଙ୍କର ବାସସ୍ଥାନ, ପ୍ରମାଣ ସହିତ ହେବାର କଥା। ତାରପରେ କଥା କହ। ଓ, 5 ମିନିଟ ଅଛେ। ଆମର ପ୍ରମୋଦ ଭାଇ ଅଛନ୍, ପ୍ରମୋଦ ଭାଇକେ ଟିକେ ସୁଯୋଗ ଦେମା ଯେ 5 ମିନିଟ ଥି ଆମର ପ୍ରମୋଦ ଭାଇ ଟିକେ ତାକର କଳାକେ ପରିବେଷଣ କରବେ। Hello, hello. ତ ବାବୁ, ଗୁଟେ ବିଭୁ ଚିନ୍ତାଟେ ଆବା। କେନ୍ତା ପ୍ରକାର? ଏ ପିଲା, ପିଲାରେ, ତ ଭକ୍ତ ଭଗବାନକେ କହୁଛେ କେନ୍ତା ପ୍ରକାରେ? କାଁ ବୋଲୁଛେ? ବାବୁ, ହୋ, ହୋ, ଓ। ହଁ, ହଁ। ଲା, ଲା, ଲା। ଲା, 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 ଲା। ଜୀବନ ସାଥୀ। ହୋ, ଓ, ଲା, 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 ଲା। ହଇ ଜନ୍ମେ ତ ନାଇଁ ଦେଲୁ ତୁଇ ଦେଖା ମୋର୍ କାଲିଆ, ଆର ଜନମେ ଦେଖା ଦେବୁ କି ନାଇଁ? ମୁଇଁ ଅଲଗା ରୂପେ ଥିମି, ତୁଇ ଅଲଗା ରୂପେ ଥିବୁ, ମତେ ଚିହ୍ନବୁ କି ନାଇଁ? ମୁଇଁ ଅଲଗା ରୂପେ ଥିମି, ତୁଇ ଅଲଗା ରୂପେ ଥିବୁ, ଚିହ୍ନି ପାରବୁ କି ନାଇଁ? ମୁଇଁ ଅଲଗା ରୂପେ ଥିମି, ତୁଇ ଅଲଗା ରୂପେ ଥିବୁ, ଚିହ୍ନି ପାରବୁ କି ନାଇଁ? ଜୀବନ ସାଥୀ, ଜୀବନ ସାଥୀ ପ୍ରମୋଦ, ଯେ କି ଜନମ ଜନମ ଯାକ ତାର ସାଥୀକେ ସାଥ ଦେସି। ହଁ। ଆରେ ଗୁଟେ ଜନମ କାଣା, 100 ବରଷ ଯାକ ତାର ସାଥୀକେ ସାଥ ଦେସି। ଏ ପ୍ରିୟା, ଏ ସାଥୀ, ଇଟା ହିଁ ପ୍ୟାର ହେ। ଇ ପ୍ରେମକେ ଖାଲି ପ୍ରେମୀ ହିଁ ବୁଝି ପାରସି। ଇ ପ୍ରେମକେ ଖାଲି ପ୍ରେମୀ ହିଁ ବୁଝି ପାରସି। କାଁ ବୋଲଛେ ମିଜି? କାଣା? ହୋ, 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 ଏ ହୋ, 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 ଓଇ ଜନମେ ତ ନାଇଁ ଦେଲୁ ତୁଇ ଦେଖା ମୋର୍ କାଲିଆ। ଇ ଜନମେ ତ ନାଇଁ ଦେଲୁ ତୁଇ ଦେଖା ମୋର୍ କାଲିଆ। ଓଇ ଜନମେ ତ ନାଇଁ ଦେଲୁ ତୁଇ ଦେଖା ମୋର୍ କାଲିଆ। ଆର ଜନମେ ଦେଖା ଦେବୁ କି ନାଇଁ? ପ୍ରମୋଦ, ମୁଇଁ ଅଲଗା ରୂପେ ଥିମି, ତୁଇ ଅଲଗା ରୂପେ ଥିବୁ, ମତେ ଚିହ୍ନବୁ କି ନାଇଁ? ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିମି, ଚିହ୍ନି ପାରବୁ କି ନାଇଁ? ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିମି, ଚିହ୍ନି ପାରବୁ କି ନାଇଁ? ହେ ପ୍ରଭୁ।